ยังก็พุทธบาทาที่ต้องเสต้องเชื่อเชื่อเชื่อแบบจุลอาทิวาสุดงานก็ลูดอมเองละอาคารนั้นสั่งเลยวิหัวใจอัตโตตารณียะอวาระกถาเตียสกาวาสุติงังกัลลุเรสุเรเซนลาตะคุยะสัพเพยะตาธนารอตีท่องပြီးတော့ตาธนารอကိုထောက်ပံ့လှူဒါန်းလက်ตาธนานุกหะကုသကောင်းမှုတစ်ခုပဲยะสัพเพยะကလွန်ခဲ့တဲ့နှစ်ပေါင်း2500ကตาธนามาဖွဲ့စည်းတည်ထောင်တဲ့အခါရှင်ကွဋ္ဌညကစပြီးတော့တန်ခါအဖွဲ့စည်းပေါ်လာပြီးတဲ့နောက်မြတ်စွာဘုရားစာဝတ်နေရေးနဲ့ပတ်သက်ပြီးတော့အစီလေးပါလို့ခေါ်တဲ့စာဝတ်နေရေးနဲ့ပတ်သက်လာပြီးမြည်သူအပေါ်မှာတာဝန်မတက်စေရန်ရှင်တန်ကျက်ဖြင့်တန်ခါအဖွဲ့အစည်းဟာIndependent တဘောမျိုးပေါ်တယ်လွတ်လွတ်လပ်လပ်ယက်တိနိုင်အောင်စီမံထားတဲ့သဘောရှိပါဘာဖြစ်လို့တော့ဆိုတော့သာသနာပေါင်းဝင်လာတယ်ဆိုတဲ့အခါမှာအိမ်မုကိစ္စစီဝါယေကိစ္စတွေအားလုံးကို renounce လုပ်ခဲ့ဆွန့်လိုက်ရတာမိသားစုဘဝလည်းဆွန့်လိုက်တယ်ပိုင်ဆိုင်မှုတွေအားလုံးလည်းဆွန့်လိုက်တယ်အဲ့ဒီဆုံးလမှုတွေလုပ်ပြီးတော့မှဘာမှမရှိတော့တဲ့အနေအထားတစ်ခုပေါ်မှာမူတည်ပြီးတော့တရားဓမ္မကိုရှာကြံကြအကျင့်ကြံကြအလုံးဆုံးလလိုက်တာကိုပဲတက္ကရသမအနာခာရိယပပ္ပစန္တိလို့စာပေကျမ်းကမှာဆိုတာအိမ်ကိုဆွန့်တယ်ဆိုတာအိမ်ရဲ့စီးပွားရေးကိုဆွန့်တယ်အိနာဤကိစ္စတွေအားလုံးကိုမိသားစုတာဝန်ပါ냐အကုန်လုံးရှိသမျှတွေကို renounce လုပ်လိုက်တယ်ဆိုတော့ကိုယ့်အတွက်ဒီစားစရာနေစရာဝတ်စရာမကြမ်းမာရင်ဆေးဝါးဆိုတဲ့ဘဝမှာအသက်ရှိမှုအတွက်ဒီချက်တွေကိုလည်းပဲဖြစ်တယ်လို့နေထိုင်မယ်ဆိုတဲ့စိတ်ဓာတ်တရားဓမ္မဥဒ္ဒါကျင့်ကြံကြိုးကိုအားထုတ်မယ်ဆိုတဲ့စိတ်ဓာတ်နဲ့ renounce လုပ်ပြီးတော့ထွက်ကြရတာအဲ့ဒါကို house holders life ကနေပြီးတော့ houseless life လို့ဒီလိုပြန်ညတာပေါ့နော်။ the homeless ဆိုတာကြတော့ဟိုအရင်နဲ့ရောမှာဆိုလို့အိမ်ကြီးမရှိအိမ်မရှိရာမရှိဟိုနေကြရနေတဲ့ပုံစံမျိုးအဖြစ်မျိုးမဟုတ်စေပဲနဲ့ပေါ့လေ။အိမ်ရဲ့စီးပွားတွေလုပ်ငန်းတွေကိုအကုန်စွန့်ပယ်ပြီးတော့တရားဓမ္မကျင့်ကြံတဲ့အလုပ်တစ်ခုတည်းဟောတာလဲမြန်မာပြီးတော့လုတ်တယ်ဆိုတော့သူတော်စင်ဘဝကူးပြောင်းတာအိန္ဒိယနိုင်ငံမှာထုံတန်းစင်လာကြီးတခုလို့ရှိပြီပေါ့အဲ့ဒါလို့ရှိတဲ့အခါလူဆိုတာဘဝယတ္တိရဲ့အတွက်နံပါတ်1စားစရာရှိရမယ်နံပါတ်2ဝတ်စရာရှိရမယ်နံပါတ်3နေစရာရှိရမယ်နံပါတ်4ကမကြမ်းပါလို့ရှင်ဆေးဝါးဆိုတာရှိရအဲ့ဒီ၄ချက်ဟာလူတိုင်းအတွက်လိုအပ်ချက်ပဲဒါကိုပဲပစ္စည်းလေးပါစတုပစ္စယလို့ခေါ်ကြတာပစ္စည်းဆိုတာပစ္စယဆိုတာအထောက်အကူအသက်ရှင်ဖို့အတွက်အထောက်အကူတွေကိုပစ္စယလို့ပြောတာပါထောက်အကူဖြစ်တဲ့အကြောင်းတရားတွေကိုပစ္စည်းလေးပါတကယ်တော့လူမှလည်းပစ္စည်းလေးပါပဲဘုန်းကြီးတွေမှလည်းပစ္စည်းလေးပါပဲသို့တော့ရှာကြံပုံရရှိပုံနေခြင်းမတူဘူးပေါ့စားစရာဆိုတော့လူတွေကကိုယ့်အကူဝဲချမ်းချက်ပြုတ်ပြီးတော့စားတော့တယ်ဒါကလူတွေရဲ့စားစားတဲ့ပုံစံတာနော်ဇာန်တန်ဃာတွေကြတော့ renounce လုပ်လိုက်ပြီဆိုတဲ့အခါမှာအဲ့ဒီလိုလုပ်လို့မရတော့လုပ်เสียရလည်းမရှိเสียဒါကြောင့်မို့တိမ်တဆွန်ရတဲ့ဆွမ်းခံလို့ရတဲ့ဆွမ်းကိုပိဏိယလောဘဘောဇနာလို့ခေါ်ပိဏိယဆိုဟိုရင်ကလောင်းလိုက်တဆွန်ရလိုက်ဒီရင်ကလောင်းလိုက်တဆွန်ရလိုက်စုပေါင်းပြီးတော့
ยาลาเรซาลาวเดอเนธาตะคูยาดิที่เอาสว่างกันเล่เล่บียาลาเรสว่างบ่มามีบิวปิรยังขยันเมลุยัสสะบยาทีนี้ดองทงลบายังวะเดปุกุเวผิดสิตาตนามายังขันเดปุกุเวผิดสิยัสสะบยากะติเปคายเนเป็นนิยามโลภะโพสนันในตายะปปิสาตัฏฐะติยาวะสิงห์อุตตะปกรณียอสาเสยะในปัตตะละลุษิณตะอิงตะซ้อนยะตะเมียซ้อนเนี่ยมีเว้ပြီးတော့ยันဆိုတာလောရယ်အဲ့ဒီပုံမှာနေနိုင်ဖို့ကြိုးစားပါလို့ဒီလိုဟောတာအဲ့တော့တะอิงตะซ้อนဆိုတဲ့ကိစ္စကဘယ်သူပုံမှာဝန်တုံးဝန်ပုံမဖြစ်ဘူးကိုလှူခြင်းလှူမလှူခြင်းနေရတဲ့ဟာကိုစားတဲ့ထဲကတလုတ်ပေးလိုက်လို့လည်းကို့မှာဟုတ်ဘဝမလင်မဖြစ်တော့ဘူးအိမ်တိုင်းအိမ်တိုင်းမှာကလုတ်ဆိုတာအပူအများတန်းရှိတယ်ပေါ့နော်ဒါကြောင့်မို့ယဟန်တန်ဃာတွေအတွက်မြတ်စွာဘုရားကအဲ့ဒါကိုညွှန်ကြားခဲ့တယ်သာသနာတော်ဝတ်ဆရာနဲ့ပတ်သက်လာတဲ့အခါကျတော့ပန္တုကူလာစီဝရံနေတယပပိစ္ဆာတတ္ထတေယာဝဆိုဥဒ္ဒဟောကရံပန္တုကူလာစီဝရဆိုတာပန္တုဆိုတာမြေမှောက်ပြောတာကူလာဆိုတာအလိမ့်လိမ့်ကတ်နေတဲ့သို့မဟုတ်အိန္ဒိယထုံးစံအရဓက်ဘော်ဒီကိုသူကပိတ်တဲ့အုပ်လုံးကိုအောင်ပတ်ပြီးတော့မှစွန့်ပစ်လေးရှိကြတယ်အဲ့ဒီလူတွေကောင်ကိုပတ်ပြီးတော့ပစ်ထားတဲ့အဝတ်တွေကိုဓပန်တုကူလာစီဝရနောက်တနည်းအားဖြင့်ကိုမလိုချင်တော့လို့မိုးတော်လို့ပစ်ထားတဲ့အဝတ်တွေအမိုက်ပုံတို့ဘာတို့ကနေပြီးတော့ကောက်ယူပြီးတော့ချုပ်တဲ့အဝတ်ထုတ်ခဲ့မှာအလွယ်တကူရှာရနိုင်တယ်ပေါ့အဲ့ဒီအဝတ်ဟာရဟန်းတန်ဃာတွေအတွက်ဝတ်ဆရာပဲလို့ဆိုပြီးတော့မြတ်စွာဘုရားကပန္တုကူလာစီဝရပဲခွင့်ပြုခဲ့တယ်။နောက်နေဆရာနဲ့ပတ်သက်လာတဲ့အခါကျတော့အဲ့ဒီခေတ်ကတစ်တော်တွေကမပြုံးသေးတော့ရုက္ခမူလသေနာတနာနိဗ္ဗာယပပိစာကျုပ်ဆင်းရဲတဲ့အိမ်မဆောင်နိုင်တဲ့ပုဂ္ဂိုလ်တွေဟာတစ်ပင်အောက်မှာနေကြတဲ့အစဉ်လာရှိအဲ့တော့တိပင်းအောင်ဆိုတာအတော်ရတိပင်းကြီးတွေအမိုးလေးလုံနေပေါ့လေအဲ့ဒီမှာအမိုးကလေးနည်းနည်းလောက်လုံးလိုက်ထားနဲ့လုံးလုံးချုံချုံဖြစ်သွားတယ်အဲ့ဒါကြောင့်မို့လို့တိပင်းဆိုတဲ့နေရာဌာနဟာကို့အတွက်နေစရာခိုးလုံးစရာရှယ်တာပဲလို့အဲ့ဒါကိုမိပြုပြီးတော့ယဟန်ဆိုတာနေရမယ်လို့ဆိုပြီးတော့သာသနာစတဲ့အခြေအနေတုန်းကဒီတိုင်းထားတာပေါ့နော်ဆေးနဲ့ပတ်သက်လာတဲ့အခါကျတော့ပုတိမုဒ္ဒဘေတ္တဆာပုတိမုဒ္ဒာဆိုတာနွားကျင်ငယ်ကိုပြောတာနွားကျင်ငယ်ဆိုတဲ့ဆေးအဲ့ဒီအာယုဝေဒဆေးချမ်းအရာဆိုရင်နွားကျင်ငယ်ကပြီးခြေချောင်းဖြစ်တဲ့ယောဂ32မျိုးကလွဲရင်လေချောင်းဖြစ်တဲ့ယောဂ32မျိုးတလေချောင်းဖြစ်တဲ့ယောဂ32မျိုးအားလုံး64မျိုးသောယောဂါတွေ96ပါးတည်းကအဲ့ဒါကိုပြောစီတယ်လို့ဒီလိုဆိုတယ်တော်အိန္ဒိယနိုင်ငံတော်မှာအခုနွားကျင်ငယ်ကို export လုပ်ဖို့စိတ်ကူးနေတယ်လို့ကြားတယ်။သူကနွားကျင်ငယ်ကို export လုပ်မယ်ဆိုလို့ရှိရင်တော့အနန္တတေပြောက်အောင်လုပ်ပြီးတော့အာယုဘေဒနီးအရာတန့်စင်ပြီးတဲ့အခါခိမိနီးစနစ်နဲ့တန့်စင်ပြီးတော့နွားကျင်ငယ်ပုတိမုဒ္ဒဘေတ္တဆာဆိုတာကိုရောင်းချမယ်လို့သတင်းတစ်ပုဒ်မှာဆိုထားတာရှိတယ်ပေါ့။အဲ့တော့မြတ်စွာဘုရားလက်ထက်တုန်းကဒီဆေးကိုဘာဖြစ်လို့ရွေးတာတုံးဆိုယောဂအလုံးပျောက်တယ်ဆရာဝန်ဆေးသမားစီသွားเสียမလို့သွားเสียမလို့ပဲနဲ့ခေယောဂနဲ့ပဲဖြစ်ဖြစ်အဆင်ပြေတယ်ဆိုပြီးတော့တောင်းညွန်အဲ့တော့တီးချေကြောင်ဖြစ်တဲ့ယောဂအဲ့တော့ဘာထပ်ဖြစ်ရတုံးဆိုဈေးပြူသီးတို့ဖန်ကားသီးတို့ရှစ်ရှားသီးတို့ဓာရီနဲ့ပေါင်းစားလိုက်တဲ့အခါကျတော့96ပါးယောဂဝေဒနာဆိုတာအလုံးကိုပျောက်ကင်းစေနိုင်တယ်လို့ဒီလိုဆိုတာအဲ့ဒါကြောင့်လို့မြတ်စွာဘုရားကရလဲရလွယ်တယ်ယဟန်တော်တွေဘုသူစီမှာအပုကတ်เสียမလို့ဆေးเสียတွေစီလဲသွားเสียမလို့ဆေးအတွက်လည်းပဲပင်ပန်းတကြီးရှာเสียမလို့ဒါကယောဂမှန်သမျှလည်းပဲတက်တာပျောက်ကင်းနိုင်တယ်ဆိုပြီးတော့ဒီဆေးကိုညွန့်တာနော်အဲ့ဒါယဟန်တန်ဃာတွေအတွက်မြတ်စွာဘုရားညွန့်ပြတဲ့စာဝတ်နေရေးစားเสียရဲ့ဝတ်เสียရဲ့နေเสียရဲ့မကြမ်းမာရဲ့ဆေးဝါးဆိုတာသာသနာတော်တည်ထောင်ကစားကအဲ့ဒါနဲ့အသက်ရှင်တန်းလာခဲ့ကြတယ်ပေါ့နောက်ပိုင်းရောက်တဲ့အခါကျတော့မြတ်စွာဘုရားကိုယ်တိုင်လည်းပဲပန္တုကူလာစီဝရကိုပဲဝတ်ဆင်လာခဲ့တယ်နောက်ပိုင်းရောက်တော့အဲ့ဒီမှာ
สิบเจ็ดยามาที่เดิมพี่ตัวเลยเสียชีวิตก็สุดเลยเสียชีวิตโอ้วันที่ใดโอ้สิ่งนี้พี่ไอ้หนังงานดีกันเองเจ้าโอ้สิ่งนี้กูไอ้นี่ยังหนังงานอะไรก็โอ้เชื่อลูกคอร์ไอ้หนูเลี้ยงสิบเดือนกันเองที่ปุ่มเบบมาไอ้หนูคลีสิไอ้หนูโอ้สิ่งนี้พี่กูโอ้สุดเลยสันดาปิสอดาเมนซาสิเลยไอ้สันดาปิสอดาเมงะปันดูโรกาลูกคอร์โยกามิวต์มิวบอลฮโอ้แต่ได้ยังตัวว่าโยกามิวเล็บชิ้นชิ้นพับบอปันดูโรกาลูกคอเลยโยกามิวชิ้นเด็กข้ามาเป็นสิ่งไหนมาไม่เบี้ยวไหนมาเบี้ยวไหนเนาะเป็นมิตรธรรมเองนี่ตั้มาโรสิวกายีสิวลำบีโรมาราเป็นมิตรธรรมเองนี่ตู้เสกุเปโวสิวกาลุเปโวลำบีโรโอ้ต้องสูรอะไรมาเป็นมิตรธรรมเองลุไลโรสิวกาตัวเสกุเสกุเรียกมาทุสานาอะไรเป็นยังไงตัวท้อพระอนันต์ลงมาไม่ขันนะท้อพระอนันต์ไม่ขันในเนี่ยเป็นยังไงเจ้าเสพพอสัตย์เรียกมาชีวกาเลยตัวโยกเอาสันตบีเรียกมาท้อพระเนี่ยเช็ดเสียเนี่ยมาเปล่าเออท้อพระนั่งโอ้โหเป็นยังไงเลยไม่ขันนะท้อพระเนี่ยส่วนตัวมันดาวพูดยังไงแค่นั้นเองท้อบะมาบาเวเนี่ยเลยตุยโยกะมาเปี่ยวในนี้เจ้าเสียดีกว่าท้อบะกูนั่งเปี่ยวตัวอ่อนสมีแต่ช้าอนั่นนี่เนี่ยโยบีเสียหัวเช่นั่นสมะยาอีท้อบะนั่นสาเลยลองเปลี่ยนหน้าหัวมาเปี่ยวในหัวตอนนี้แต่เราซีรีเนี่ยโยซาบีเช่นไรเด็กฮะท้อบะนั่นเปี่ยวตัวเลยเปี่ยวตัวเด็กฮะมาแต่ช้าอนั่นเดลีรีเนี่ยที่ตุเปี่ยวเสียในเนี่ยเสียหัวได้ปีอ่ะเสียสิวกายะจุดเด่นเปลี่ยนท่าละพยินสุรามินุมีสองเจ้าไม่ยุ่ยสารตุสิสุยตัวไม่ชัดชัดได้ทบะมัดได้บ่าวทบะมัดใจบ่าวลุบย่อท้ายตานะทบะปาริสีได้ยามลาลุสบีตัดฉันตามาหูเอร์เสียสิวกายะจุดเด่นเปลี่ยนเส้นท่าอะไรลุงลิญญ์สวาตานัยเนสมาอีริกาแต่ข้าจะบอกไอ้เราต้องทำเลยตัวเชื่อมีตัวเชื่อมตัวเลยยาวไม่ขันเสียมันรู้ไว้เนี่ยพี่สิ่งอ่ะขึ้นพี่ไม่หนีต้องทำสิเลตไอพี่อ่ะถ้าชาวเซนซีบีเลตพอไอ้เรามาไล่ในเนี่ยนั่นที่เอายาวได้เชื่อมตัวตีเลยที่เสียต่อพี่ดูสิในวันเราแต่นายเราหนีดูสินั่นนี่ทั้งหลายมาทั้งหลายเราทบันนั่นได้ชายามายาเองใส่สูรมาไปหัวไอ้เราชาววิโรปีละปีเราตะเกลเลยไปดูเทเนได้ไหมหลีเตเตะข้ามาทบันนั่นเลยยาลายอ๋อปีนี้แต่อาศัยสุดตัวละสุดตัวเลยเบื่อมาเลยดีสุดมาไล่พันสุดหัวทบีตัววิไอ้ริมาอับยิ้มยันลันชาวมันเนี่ยกากาสุดเลยจนยิ่งลุ่ยไหลทาร์เลยไอ้ริลูกเราดามาตามาทว่าใจซึ่งกูมีไล่ไหนนะตุเดียวไปเสียไล่แล้วมาตอนมีเลยเสียที่ว่ากันปีนี้มาเลยเด็กศิษย์มาสุราเลยเมย์มายามยาเลยนอเลยตีท่าเลยเมย์เลยซาดัดเลยตุจีระว่ามาซานเลยนอเลยมาเลยตีเลยมาเรามาเลี้ยงดีเราทบันมาบ่าวสุดใจก่อนนะคู่ทบันนั้นยาบ้างแต่เราไม่ตีท่าหรือเปล่าไรด่าคู่ยาวเด็กข้าจะเสียที่ว่ากันยี่อ่ะคิดได้ขนาดปั้มเชียนี่เลยเชียนตัดด้วยเสียไปยังครับยังไรแค่บุคอเลยบ้างไอ้เด็กพี่เองอะเสียใจอะบาลูนี่เด้อส่อสิบวันนี้สาบีเลยยี่ลีต่อแต่ฉันสาบีบีจันเนตฉันเนี่ยเชียวแกไม่หมอบีจันลีสาบาลาลูกเดียวสิบวันนี้สาบียี่ลีต่อเพราะอะไรหมอประมาณไล่ลาหรอตุเล่สาลาไปเลยบ้ามาพี่เราบ่าวสูบีรอไอ้จันเนสิบวันนี้ฉันลีสาบียี่ต่อวันนั้นเลยยาวๆเช่นเช่นวันเช้าเราละตัววันเช้าสิจัดเตะเซลล์แล้วเดี๋ยวเรียนทาร์บีก็สิวดีเลยมันต้องยังเทไลท์อะไรโอ้โหตัวมันยังไลฟ์ผู้บ่ไอ้สิวดีเลยสายอ๋อดีอาบีมันเนี่ยลุยจี้ฮะมันท่าไหนเนาะวันเช้าละไอ้มาเสียจันโอเกว่าวจันโอพลุล่งเลยวันนี้ด่าตัวนี้ไม่บ้ามามาปูเนี่ยให้เซนซีบีเปลี่ยนกางตัวมางานเลยตัวเราไม่แบบไม่เปลี่ยนแล้วสิเสียชีวิตกายเยอะเอ็ดดู
ตะกุตะกุสร้างช่อสาบ่เหลิมมาปันนะสวาเอริลุเปลี่ยนตัวละเด้เปลี่ยนตัวพี่แล้วราชยุบียောက်ได้คาจ้ะรอเมียนี้โหช่องเด้คุณดูดีโลดีโลลุกให้ได้อาจารย์บ่ระบุลุกดาบ่สรอกบินนี้อ่ะไอ้เม้นต้อเด้เปลี่ยนละดาสันดาปิโสดาเม้นอะอลนใสจี้เด้เม้นตัดฉันตัดนี่มาต่อจ้ะเปลี่ยนละดาเม้นกันก้าวเน่บ่นอกจ้ะรอสันนปิสอดะเมยยอกาตะชี้ยีเนี่ยตัตตาเปี่ยวคืนตัวละตูไอ้เจรมาเจซุติ่นมาเจซุติ่นในคามาตูตูสีมาရှိတဲ့อวุสုံนี่แหละมาအကောင်းဆုံးဆိုတဲ့ဝုစုံတစ်ခုဒီစေပညာပညာကိုပူဇော်တဲ့အနေနဲ့ဇီဝကြီးစီကိုလှမ်းပြီးတော့လက်ဆောင်ပို့ခိုင်းလိုက်တယ်အဲ့လက်ဆောင်ဝုစုံကြီးဟာတိဝိယကထုတ်တော့ယူခါလို့ခေါ်တယ်တိဝိတိုင်းမှာရက်လုတ်တဲ့ဝတ်စုံထိုခေတ်ကတော့ဝတ်စုံဆိုတော့ဘုန်းကြီးတို့ထင်တာတော့အခုအိန္ဒိယလူမျိုးတွေဝတ်ဆင်တဲ့အတွင်းကအဝတ်နဲ့ပြင်ဘက်ကပတ်တဲ့အဝတ်မျိုးပဲဖြစ်မှာဘုန်းကြီးတွေဝတ်တဲ့တင်းမိုင်တဲ့ဧကတိလူဟာမျိုးပေါ့ပိတ်နဲ့ဝတ်တဲ့ဟာမျိုးပဲဖြစ်အဲ့ဒီဝတ်စုံကြီးတစ်စုံဟာတိတ်တန်မိုးရှိတာတဲ့အလွန်တန်မိုးကြီးတယ်အဲ့ဒါကိုပဲလက်ဆောင်ပေးလိုက်တော့ဇီဝကရဲ့ဒီဝတ်စုံလဲရရောသူစဉ်းစားတာဒီဝတ်ကရသော်ဖရားနဲ့သူကျေးဇူးပြုခဲ့တဲ့ဗေမိတာရာမင်းကြီးဒီနှစ်ဥပဲထိုက်တန်တယ်အမတန်မတန်မိုးရှိတဲ့ဒီဟုတ်ကြီးငါတော့မဟုတ်ထိုက်ဘူးဆိုပြီးစဉ်းစားနောက်ဆုံးမှဆုံးဖြတ်ချက်ကရသော်ဖရားဘက်ကိုပို့ရောက်သွားပြီးတော့ဖရားပဲလှူမယ်တိုးတော့အဲ့ဒီအချိန်မှာဖရားရောဖရားတပည့်သားတန်ဃာတွေရောတရားကမလှူတဲ့အဝတ်ဆံမိုးအဖူဘယ်သူမှဝတ်လို့မရှိဘူးအဲ့တော့လှူတဲ့လူလည်းမရှိဘူးဝတ်လည်းမဟုတ်ဘူးလှူရင်လည်းအလှမခံသေးတဲ့အချိန်ဖြစ်နေအဲ့ဒီမှာဇီဝကကြီးကဒီဝတ်စုံကြီးကိုယူပြီးတော့ဖျားစီပါသွားပြီးတော့အရှင်ဗျာတဲ့ဒီဝတ်စုံဟာစန္ဒပိစောဒမင်းကလက်ဆောင်အနေနဲ့ပေးလိုက်တာတိတ်တန်မိုးကြီးတဲ့ဝတ်စုံကြီးပါတဲ့သူစိတ်ကူးတွေရှောက်ပြီးတော့တပည့်တော်ဟာတဲ့အရှင်ဗျာကိုဒီဝတ်စုံကိုလှူခြင်းပါတယ်တဲ့ရှင်ဘုရားလက်ခံပါတဲ့လက်ခံရနေမကဘူးရှင်ဘုရားလက်ခံပြီးတဲ့အခါမှာတရားရယဟန်တန်ဃာတွေကိုလည်းတရားကမတွေလှူတဲ့သင်္ကန်းကိုခွင့်ပြုလိုက်ပါဘုရားဒီတောင်းဆိုချက်နှစ်ခုသူစတောင်းဆိုအဲ့မှာသူပြောတဲ့စကားလေးကအခုချိန်အထိမြတ်စွာဘုရားဟာလည်းပန္နကုသင်္ကန်းမဲ့ဝတ်တယ်တဲ့ယဟန်တန်ဃာတွေလည်းပန္နကုသင်္ကန်းမဲ့ဝတ်နေတုံးပဲတဲ့အဲ့ဒါကြောင့်မလို့ဒီဝတ်စုံကြီးကိုရှင်ပြားလှူခံပြီးတော့ယဟန်တန်ဃာတွေကိုတရားရကမတွေလှူတဲ့အဝတ်ကိုလှူခွင့်ရပြီးတရားရကမတွေလှူတဲ့အဝတ်ကိုလည်းပဲဝတ်ခွင့်ပြုတော်မူပါလို့လျှောက်တယ်အဲသူလျှောက်လိုက်တာနဲ့ပဲမြတ်စွာဘုရားကသူလှူတဲ့ဝတ်လည်းလက်ခံတယ်တန်ဃာတွေကိုလည်းပဲဒီကနေ့ကနေစပြီးတော့ပန္နကုသင်္ကန်းကိုပဲဝတ်ချင်တယ်ဆိုရင်ဝတ်ပါတရားရကမတွေလှူတဲ့ဂါပတိစီဝရလို့ခေါ်တဲ့သင်္ကန်းကိုဝှို့ယုံနေတယ်ဆိုရင်လည်းဝှို့ယုံပါတဲ့သို့သောမြတ်စွာဘုရားကတတိပေးတဲ့စကားလေးတစ်ခုကတော့ပန္နကုသင်္ကန်းပဲဝှို့ဝှို့တရားရကမလှူတဲ့သင်္ကန်းကိုပဲဝှို့ဝှို့ရောင်ရဲတင့်တိမ်မှုကိုတော့တတိထားကြရမယ်လို့ထင်လို့ဆိုတော့နော်ဘယ်ဟာပဲဖြစ်ဖြစ်အဝတ်နဲ့ပတ်သက်ပြီးတော့မလော်လီနဲ့လောဘမချင်းနဲ့လို့ပြောတာပေါ့နော်တန်တုဋ္ဌိလို့ခေါ်တာကိုရှိကနဲ့ကျင့်တတ်နိုင်ရမယ်မကျင့်တတ်နိုင်တာဖြစ်စေနဲ့လို့တတိပေးဆုံးအဲ့ဒီအချိန်ကစပြီးတော့ပန္နကုသင်္ကန်းအပြင်မှာဂါမတိစီဝရဆိုပေါ်လာအဲ့ဒါမြတ်စွာဘုရားကခွင့်ပြုလိုက်ပြီလို့ကြားတော့လူကျင်လို့စောင့်နေတဲ့တရားကမတွေသာစကြုံမျိုးကလူတွေတဏိတည်းမဲ့သင်္ကန်းအစုံတစ်ထောင်လောက်အဝတ်စုံတွေလှူကြတယ်လို့ပြောတယ်ဒီကနေ့ခေတ်လို့ ready made ချုပ်ပြီးသားတွေတော့မဟုတ်ဘူးပေါ့ပိတ်အုပ်အနေနဲ့လှူကြတာပေါ့သုံးစားဖြတ်ပြီးတော့အဲ့ဒီလိုသာသနာသမိုင်းမှာမှတ်သားကြရပါတယ်အဲ့ဒီလိုကနေပြီးတော့ဒီဝတ်ဆရာဆိုတဲ့သင်္ကန်းများကိုလှူဒန်းလာတဲ့အလေထားဗုဒ္ဓဘာသာကြီးစင်စဲမပြတ်နှစ်ပေါင်း2500တိုင်ပြီးထီအောင်ခနေ့ခေတ်ထီအောင်ဒီကုသိုလ်ကိုရရှိပြီးတော့နေကြတော့တနည်းအားဖြင့်ကြည့်ပဲဆိုလို့ရှိရင်ယဟန်တန်ဃာတွေလည်းပန္နကုသင်္ကန်းလိုက်ရှာစရာမလိုဘူးဒါကအကျိုးတစ်ခုတရားရကမတွေလည်းအဝတ်လှူရသည့်အတွက်ကြောင့်
วัฏฐะโรหะติวนาโรอวุธุเรปุกุหาโยเซนลาบาเรสุเรอโจเจซูโอเลยะกุตุเลยะเรอโจเจซูริโอเลขันซายะนะอุนะวะกาญโญฉันทะริยะไนเนอะลุผิดเตลุดิเบกะฉิเมซอยินเนาะอะลนวันตาเสียกาวนะบอโกลุเตลุเนหามะทิมะเผ่ลุไลเตหาเลยะเลอโจเจซูสุเรผิดปอละตะตะเนาะအဲ့တော့ဒါကဘွားစုသင်္ကန်းကတ်လှူတာနဲ့ပတ်သက်တဲ့သင်္ကန်းဖြစ်ပေါ်လာပုံတမိုင်းကြောင်းလေးကိုရှင်းဦးစွာပြောတာပါဘုန်းကြီးတို့တွေနေစဉ်တတိထားပြီးတော့လိုက်လာကြရမှာတော့မြင့်မြတ်တဲ့စိတ်ဓာတ်နဲ့မြင့်မြတ်တဲ့အလုပ်ကိုလှုပ်ဆောင်မှုဆိုတာအခုဒီဘွားစုသင်္ကန်းကတ်လှူတယ်ခုနကတည်းကသွေးဖောက်လှူကြတယ်တဲ့နော်149ဦးကသွေးလှူဒန်းကြတယ်150ကမျက်ချီလွှာလှူဒန်းကြတယ်ဆိုတော့အင်တာမဒါနဥပပါရမီဖြည့်ချင်းကြတယ်လို့ဆိုတာပေါ့ဒါနပါရမီဆိုတာအပြင်ပပစ္စည်းတွေကိုလှူတာကိုဒါနပါရမီကိုယ့်ရဲ့သွေးသားပတ်သက်ပြီးတော့လှူတာကြတော့ဒါနဥပပါရမီနောက်ဆုံးကိုယ့်အသက်တောင်ဆုံးလှူတာကြတော့ဒါနပရမတ္ထပါရမီလို့ဒါနကိုအဆင့်30ဆင့်ပြီးတော့အားထုတ်ကြပါရမီဆိုတာမြင့်မြတ်တဲ့ပုဂ္ဂိုလ်ရဲ့အလုပ်ပဲအဲ့တော့မြင့်မြတ်တဲ့ပုဂ္ဂိုလ်ရဲ့အလုပ်ဟာမြင့်မြတ်တဲ့စိတ်ဓာတ်နဲ့လုပ်ကြတာဖြစ်တယ်ပေါ့အဲ့တော့မြင့်မြတ်တဲ့စိတ်ဓာတ်ဆိုတာဘာလဲလို့မြတ်စွာဘုရားကလူတိုင်းလူတိုင်းမှာဒီစိတ်ဓာတ်ဟာမရှိဘူးကိုယ်မရှိသေးရင်လည်းဒီစိတ်ဓာတ်ကိုကိုယ်ကိုယ်တိုင်မွေးမြူလေ့ကျင့်ရမှာဖြစ်တယ်မလေးချင်းမမွေးမြူပဲနဲ့ဘယ်ရာမှမရဘူးပညာတောင်မှသင်ကြရသင်ကြရတာလို့ပဲအခုဟာလည်းပဲကိုယ့်ကိုယ်လေးချင်းမှုလိုအပ်တယ်အဲ့ဒီမြင့်မြတ်တဲ့စိတ်တွေသဘောထားတွေဆိုတာဘာတွေတော့ဆိုအများသိနေကြတယ်မေတ္တာကရုဏာမုဒိတာဥပေက္ခာပဲအဲ့ဒီ၄မျိုးဟာဒီအများနဲ့ပေါင်းတင်ဆက်ဆံကြတဲ့အခါမှာလူဆိုတာ society နဲ့နေတာဖြစ်တော့ကြောင့်အများနဲ့ပေါင်းတင်ဆက်ဆံနေကြတဲ့အခါမှာဒီလေးခုဟာအလုံးအတွက်အမြဲတမ်းအကျိုးပြုတဲ့အလုပ်ရဖြစ်သောကြောင့်အလွန်မြင့်မြတ်တဲ့စိတ်နေသဘောထားတွေလို့ဒီလိုပြောတာစိတ်နေသဘောထားတွေကိုမြင့်မြတ်လို့ရှိရင်လူဟာလည်းပဲမြင့်မြတ်သွားတာပဲကဲတော့မေတ္တာလို့ဆိုတာတတ္တဝါတွေအလုံးပေါ်မှာဒီမေတ္တာအခြေခံနဲ့ကရုဏာအခြေခံနဲ့မုဒိတာအခြေခံဥပေက္ခာအခြေခံပြီးတော့လုပ်ရမယ့်အလုပ်တွေကတော့မြင့်မြတ်တဲ့အလုပ်တွေဆိုတာဘာတော့ဆိုတာဒါနလုပ်တယ်တိလဆောက်တည်တယ်နော်နောက်ပြီးတော့စိတ်ငြိမ်ရာစွန့်လွတ်တင်တာစွန့်လွတ်ပြီးစိတ်ငြိမ်ရာရက်သွားတယ်မြတ်စွာဘုရားအလောင်းနေဖြည့်တယ်ပါရမီ10ပါးပေါ့နော်ပါရမီဆိုတာမြင့်မြတ်တဲ့ပုဂ္ဂိုလ်ရဲ့လုပ်ငန်းကိုခေါ်တာအဲ့ဒီလိုအစဉ်စဉ်ဖြည့်သွားပုံလေးဟာတစ်ခုနဲ့တစ်ခုဆက်ဆံမှုလေးတွေရှိတယ်မြင့်မြတ်တဲ့အလုပ်ဆိုဒီမှာပြည့်ပြည့်စုံအောင်လုပ်ဖို့ပြည့်ပြည့်စုံအောင်လုပ်တဲ့အခါကျတော့ကိုယ်လည်းပဲနဲ့ကိုဒီဂရီနဲ့ကိုလောက်ကြတာပေါ့ level ရောအပြည့်ဒီဂရီအပြည့်အထွတ်ထိပ်အမြင့်ဆုံး level ရောက်တာရင်တော့ဒါဖျားဖြစ်တဲ့အစင်းရောက်တာပေါ့အဲ့တော့စတင်ပြီးတော့လုတ်တယ်လို့ဆိုကြတဲ့ကမေတ္တာနဲ့အခြေခံပြီးတော့လောက်ကြတာအဲ့တော့မေတ္တာဆိုတဲ့သဘောလေးကိုပြောပုံကတော့ဘယ်လိုထားတာတုံးလို့ဆိုဟိတ္တစာတယမေတ္တာဆိုတာတတ္တဝါအလုံးရဲ့အကျိုးစီးပွားကိုလိုလားတဲ့စိတ်လေးကိုမေတ္တာအကျိုးစီးပွားဆိုတာဘာကိုပြောတာတုံးဆိုအခြေအနေကောင်းစေခြင်းတယ်လူတိုင်းလူတိုင်းယာတုဘက်ကလည်းအခြေအနေကောင်းစေခြင်းတယ်စီးပွားရေးဘက်ကလည်းအခြေအနေကောင်းစေခြင်းတယ်အလုပ်ကိုင်းလည်းအခြေအနေကောင်းစေခြင်းတယ်အားလုံးအခြေအနေကောင်းတာမိသားစုအရေးအဆအကုန်လုံးကျန်းမာရေးအခြေအနေအဆအခြေအနေကောင်းတာဒူးဒူးတယောက်မှအခြေအနေကောင်းနေတာကိုဟိတလို့ခေါ်တယ်အဲ့ဒီအခြေကောင်းနေကောင်းနေရှိပါစေဆိုတဲ့စိတ်ဓာတ်မေတ္တာပဲလူတိုင်းလူတိုင်းဟာအခြေအနေကောင်းကြပါစေဆိုတာအဲ့ဒီစိတ်ဓာတ်လေးထားတာကိုမေတ္တာလို့ခေါ်တယ်။ဟိုသဗ္ဗေတ္တအဝိရာဟောတုလို့နှုတ်ကရွတ်ပြီးတော့မေတ္တာပို့နေမှာမေတ္တာမဟုတ်ဘူးသူက။အဲ့ဒီလိုမေတ္တာရွတ်နေပေမဲ့လို့စိတ်ကတကယ်နှလုံးသွင်းပြီးတော့ပို့မှပို့ပြီးတော့အနှစ်သာရရှိတယ်ပေါ့နော်။အေးမေတ္တာဆိုဒီမှာအများရဲ့ဘုဒ္ဓပေါ်ပဲဖြစ်ဖြစ်အကျိုးစီးပွားကိုလိုလားတဲ့စိတ်တစ်ဖက်ကပြောမယ်ဆိုရင်အမုန်းကင်းတဲ့စိတ်ကိုမေတ္တာခေါ်တာမုန်းတီးတဲ့စိတ်မရှိဘူးမေတ္တာဆိုတာမိတ်ဆွေတွေရဲ့စိတ်ဓာတ်ကိုပြောတာ
ม่สวยบ่มาท่าได้สิทธิ์ฮะดูได้ดูได้ไม่สวยสีดีด้วยจ้ะไม่สวยดีบ่มาท่าได้สิทธิ์มีอารมณ์บ่มาท่าในอารมณ์บ่ฮัลโหลสูงเจ็บย่าก็ยังไม่ได้แต่ท่าบ่ฮัลโหลที่ลูกสูงรับเอาเนาะแล้วตอนที่ว่าอารมณ์เนี่ยจูซี่บ่ลูลามุสเลยไม่ได้แต่ว่าอารมณ์กูอยากบอกว่าเจ้ามาอารมณ์ฮะเส้นเจ้ามาพี่ละแต่ช่วงเดือนนี้จ้าเราเส้นเจ้าลูกพี่ตานาเนี่ยทุกข์ยาวทารีสิเอรีตุมีอาทุกข์เอามาจีนายนาจ้าเรากรุณามาจีเอตาจินนาราตานาเอร่าจ้าเรากรุณาลูกคอยเอรีกรุณามาท่านนายลูกเส้นบาปเจริญลูกสูรุเส้นโอ้พี่เป็นเด็กลูกเก่าเนี่ยพี่ท่าเก่าเนี่ยลูกพี่ท่าเลยลูกว่าเนาะเราเนี่ยใช้เวลาได้ทั้งหมดเจ้าเสด็จใช้เวลาได้ทั้งหมด creativity ซะเอริที่ลูกพี่ท่าก้าวเนี่ยลูกก้าวมาไม่ก้าวไปเนี่ยสุดเลยทำอยู่เช่นละแค่จงนั่นเองข้ามาที่ตู้เย่แค่ล้มยาวเสียจริงเนี่ยสิ่งเดียวข้าล้มยาวเสียจริงเนี่ยสุดเลยใช่แต่กระรุนนะแต่พอได้ยาตะคุบไปพอแต่น่าตะคุบอะไรแต่ช่วยจ้าเอรีแค่แค่รีกันล้มยาวปีละอเมริกาส่วนเนี่ยอันนี้ทำยาวๆเลยยาลูโตเลยซีเรอุซารีโตเลยกงโลเซมปีเลยซาซาญาเซมปีเลยสุราจาระมูดิตาปวายามะมูดิตาสาวันตานายามะ appreciative joy ลูกคอร์น่าเลยเลยตุยขันซาเจกูน่าเลยปีละตุเนี่ยทัดดูดูเรียบย่อจาระเลยทัดดูนี่มีวามยาวบาร์เลยสุรามูดิตาอุตินซาเรดองเทจีนยาดีเลยเนาะตัวเราสิ่งนั้นเราเนี่ยก็วันตาลุ่มบุรีทับเสบ่าเลยนะแต่แกวันตาบุญวันตาบุญส่วนแบบเช่นเลือดลุ่มเชลล์สีเสบไอ้ตาเสบอากุดุเสบยันเลยอะไรแบบนั้นไอ้รอไอ้ตาแบบเช่นเอาบุรีทับเสบพูดแล้วเด็กอ่ะอุปิขานลุ่มสุราจารอตุกับอารมณ์สุราแต่ด้วยอะไรอารมณ์บ่มาเป็นไรเดี๋ยวสิไม่เชื่อตัวแค่เนื้อลูดเด็ดตั้มยูเซนซาร์เลยมองเนื้อลูดเด็ดตั้มยูเซนซาร์เลยที่เราทำยูไม่ใช่เราอุปิขาเราขอเลยตัวอุปิขาสว่าอีกคนนี้มีดีเบลานซ์เชื่ออมทาระเอ็นเบลานซ์แบบเชื่อเสียอุปองก็อันนี้เสียสันเนี่ยอารมณ์ประมาณลูดตั้มยูไม่ลูดตั้มยูเราว่าลูดตั้มยูไม่ลูดตั้มยูเราเองอุปิขาไม่ใช่อุปองเนาะตัวตัวยาเทียบอย่างนี้เนี่ยอุปิขาไม่ฮอบผู้เอริที่หากไม่ได้มีเนี่ยเด็ดอุปิขาเดียสว่าimbalance ปะทุบอมาตัวโหเรบอ equanimity ทันดุญีมะท้าနိုင်ในอณีทาမျိုးဆိုလို့တယ်ပေါ့အဲ့ဒါလို့ท้าနိုင်ရမယ်တဲ့အဲ့ဒီမြင့်မြတ်တဲ့စိတ်သဘောဓာတ်တွေကိုအခြေခံပြီးတော့မြင့်မြတ်တဲ့အလုပ်တွေကိုလုပ်ရမယ်တဲ့ဘာတွေလုပ်ထားတော့လို့ဆိုတော့နံပါတ်1ကပေးရကဏ္ဍကိုလုပ်တယ်ပေးရကဏ္ဍလုပ်တဲ့အခါမှာမြင့်မြတ်တဲ့အလုပ်လုပ်ပြီဆိုရင်သူ့တော့ပေးမယ်သူ့တော့မပေးဘူးဆိုတာမျိုးစိတ်ထဲမှာအဲ့ဒါလို့ခွဲခြားခွဲခြားလုပ်တဲ့စိတ်မထားရဘူးတဲ့ဘယ်သူပဲဖြစ်ဖြစ်ပေးမယ်ဆိုတဲ့အနေနဲ့เนาะတတ္တဝါတွေဒီအကူကြီးဆောင်မတဲ့အနေနဲ့ပေးကံလှူဒါန်းတာပြုတာမျိုးဟာဒါပါရမီဒါနလို့ခေါ်တယ်အစင်တန်းအခြေအနေတွေမခွဲခြားဘူးမခွဲခြားပဲနဲ့ဒီအာလုံးကြီးလူကြီးများပေးနိုင်ကပ်နိုင်တဲ့အနေထားတစ်ခုဟာဒါဒါနပါရမီလို့ခေါ်တယ်ကံမြင့်မြတ်တဲ့အလုပ်တစ်ခုအဲ့ဒီဌာနဆိုရယ်မြင့်မြတ်တဲ့အလုပ်တစ်ခုကိုလုပ်ပြီးဆိုတဲ့အခါမှာဒီထိခိုက်မှုတွေမပါစေရအောင်ဥပမာလူတွေတန်းနေဆိုတာထိခိုက်မှုတွေသူများထိခိုက်တာလဲပါတတ်တယ်ပေါ့ဥပမာအကောင်မလောင်တွေတက်ပြီးလူတာမျိုးတွေပဲထိခိုက်မှုတွေမပါအောင်နောက်ပြီးတော့ကိုယ့်ကိုရှုပ်ချင်းမြောက်တာတို့သူကိုယ်သူသူများကိုရှုပ်ချတာမျိုးတို့ဒါမျိုးတွေမပါအောင်ဘာလို့ဖို့တော့ဆိုdiscipline ပေါ့စီကံလေးထားတာသီလအော်ဒါနလုပ်ပြီးလုပ်တဲ့အခါမှာသီလကိုလည်းဆက်လက်ပြီးတော့ရှင်းသုံးရတယ်ဒါနကောင်းမှုအကြောင်းပြုပြီးတော့သီလကိုလည်းထိန်းသိမ်းဆောင်ရှောက်တယ်ဒါသီလဟာလည်းပဲမြင့်မြတ်တဲ့ပုဂ္ဂိုလ်ရဲ့အလုပ်တစ်ခုပဲတဲ့နောက်သီလပြည့်ဖို့ရာအတွက်ကြတော့မလုပ်ဖို့လိုလဲလို့ဆိုလို့ရှိရင်နိခံမတစ်ခါတစ်ခါကြတော့ထွက်ခွာရအိမ်ကထွက်ခွာတာပဲဖြစ်စေသို့မဟုတ်လူအတိုင်းဝိုင်းနဲ့ထွက်ခွာပြီးကိုတယောက်ထဲနေပြီးတော့တရားထုတ်တာဖြစ်စေနော်ကိုတယောက်ထဲနေတာပဲဖြစ်စေပေါ့အများအုပ်စုတွေမနေဘဲနဲ့ထွက်ခွာပြီးတော့သီလထိန်းသိမ်းတာပဲဖြစ်စေပေါ့အဲ့ဒါကိုနိခမ္မလို့ခေါ်ဒီတဲ့ကြီးမားလာတဲ့နိခမ္မကြတော့ခုနက renounce လုပ်သွားတာပေါ့နော်
renounce lo thar. Eta ma ku chen ne ti la pu pi lo pi pi wa wa ku sin che sin nai de de. Eta ku nikkhan ma parami lo phaya law ni ya dana lo de. Aw thi kai nin na mu ma phit se ya aw ti la saw ti de. Ti la ku thain thain saw saw pho ya twe lwe ku chaw mwe aw twa twa ja de tu de ni ja de renounce lo ja de. มันนอกจากจะบาลูตรงส่วนอันนี้จะกุญยสาวยาปีสุดเลยค่ะอดีตเลยมาปีนี้ยังกันลูเลยถ้าลูเต้นได้อามาลูเต้นมูสุดละอันนี้กุญยปีไม่สุดเลยปกติอ่ะเส้นจะเช่นเช่นได้จูสีได้ยาจูมสีได้ยาข้าชาติได้ปีนี้ลูปีนี้ยังอ่อนในจูซาระถ้าปารมีไปเลยมันนอกจากคือจะบาลูส่วนนี้อันนี้ข้าวซาเย่ด้วยจูบาอัตโมจูซาเลยวิริยะสวาลวาเลยเอริวิริยะลบไปเมลูแต่ข้าเดียนจ้าเราโอ้แค่แค่ริไม่ให้จูนัดทีเลยที่จูซาอัตโตอเมียตัวลบได้สวยเมลูอเมียก็คู่ปอมาเทียนเมียนลอยราลูเนาะอภิปโยราลูสาธิพิษแค่แค่ริแล้วกันเนี่ยจูนัดทีเลยเอร์มิวที่ขันในสวนสีของขันดีสุดเลยลิจิมุตคือลวาเอาไม่ได้ปารมีพิเศษวิสัยสูงมากท่าเดียขันติดีขันในส่วนสี่เอาจูซาอัตวะไม่ได้เอรุลจูซาอัตโตเดขามาตัวจูซาอัตโตบีดีขามีส่วนนามาพาลูอดีเลลูสุนุสิกดิตีโวลูอะไรแต่ขัดยามยานะนี่เรียกขัดดาบีเมดาลูบีเมลูพิโอบีรอลูมาเบวสุนุสิถ้ากดิมันดีอะไรเอเรจังโวลูอดีฐานะกูเย่ที่อดีฐานปารมีส่วนลูเลยเดี๋ยวถ้าลูกเสียงพี่ของลูกไปเลยพอเอริอาเลยไปมีมีแต่เรื่องงานจะคุ้มเสียพอแล้วเอริลูกตัวเย่จูซีบ้าด้วยใครมาเลยเดี๋ยวถ้าจะคุ้มสิลาวีสุดเลยข้ามาพออยู่แล้วสู้ปารมีเสบามาเย่ชีสุนักขู่กับบารุงสุดมิตรานเนอุปิขามิตรานสุระกูอาศัยบีโร่ชีสุบิวระมิตรก็อาศัยบีโร่ดูเดียวรู้อันนี้เลยเฉลียวกุญยไล่ได้อะไรไม่ได้อุปิขาสุราจาราพารุนุสัยทุสีกาตุ้งพยัญลามาอุมันเนียวเล่นนะก็เอรินนักขุกะคนละชีกันนี่ก็เตะลาบีโร่น่าสงมาลโลเดะขามาไม่ได้เนี่ยครูน่ะอุปิขาไม่ได้มาเยจีเลยดูเดียวกูว่าเชื่อสุบิวไล่เลยทำไมลูกเจสุติงขันเย็นเนี่ยสักลิสินิดาได้บ่เนี่ยส่งเจสุติงเจสุมาเตียนมูสโลเชนเอเจสุกันเนี่ยดีลูกอะมาไปรู้ว่าตู้ลบไปกันเอาไว้สกีโรกว่าพยัญชนะตู้พิจิตรได้เนาะเอร่าฮะอุปิขามาทานให้เอารีอุปิขาสวะตู้เสียต้องพยัญลามะหาวปาระคุมามันลูลาละกูก้าไปจะไปได้กุญีบีโรตู้เสียต้องพยัญลาละเจสุเตียนสกาดออกมาไม่ยากเช่นเนี่ยปกมีพยัญอุปิขาสระเอริลูมีเนี่ยเดเซมิโอชาวจูซาจ้าอัทวาเร่เอเรดิลูปารมีสุดเลยมีเนี่ยเดลงงานเลยฐานะสุราเลยปารมีเวกุจินเดียสเทนเดียสเอาชาวฐานเลยปารมีเวยามายังคาที่ลุลุลละเนวีโรที่ก้าวเนี่ยลุดิลงในนาเลยเวปารมีเวปมนิขามาปารมีอธิปัญญาสิบุระเลยเวปารมีเวอเมยาจูด้วยพิเศษในเนี่ยติปัญญาฤสิบุเรโจสาอัฏฐุฐาฤเลปารมีเวติขันฑาฤหาเลเวปารมีเวพอนาวซ้อมมาโกลุเตเอาค่ายๆแยๆที่โกပြောถ่าได้กริตีราเลเวปารมีเวติสานาวีรฐิฏฐานาเลเวปารมีเวเอริลุปารมีฤရှိပြီတဲ့အခါကျတော့ကိုယ့်ရဲ့မေတ္တာခိုင်မာမှုကြောင့်อเมียกูกูอาสัตติ์ပြီးတော့အကူညီပေးတယ်တဲ့အဲ့ဒါကမေတ္တာဆောင်အားနဲ့လှုပ်တာအေးမေတ္တာဆောင်အားနဲ့လှုပ်ပြီးတော့နောက်ထပ်ရှိတဲ့နာကဥပေက္ခဥပေက္ခဆိုတာသူ့ပေါ်ကပြန်ပြီးတုံ့ပြန်လာမဲ့တုံ့ပြန်ပြီးတော့ကျေစုတင်တဲ့ဟာမျိုးမလိုလားတာဥပေက္ခတဲ့ဟောအဲ့ဒီအဆင့်ရောက်ပြီဆိုလို့ရှိရင်ကိုလှုပ်တဲ့အလုပ်တွေဟာအင်မတန်မြင့်မြတ်တဲ့အလုပ်တွေလို့ပဲပြောလူဘွားရလာပြီဆိုရင်ဒီလိုမြင့်မြတ်တဲ့အလုပ်တွေကိုလုပ်နိုင်အောင်ဘုန်းကြီးတို့တူစူးစမ်းကြရတာဖြစ်တယ်။ပါရမီဆိုတာဘုရားလောင်းမှဖြည့်တာမဟုတ်ဘူး။လူတိုင်းလူတိုင်းဟာဖြည့်ခြင်းရတဲ့မြင့်မြတ်တဲ့ပုဂ္ဂိုလ်ရဲ့လုပ်ငန်းတစ်ခုဖြစ်သည့်အတွက်ကြောင့်သ
ที่เลวดีอารมณ์อารมณ์เยี่ยมยัดเอ้อจะมองโลกีกว่าดูดูเดียวกูเจสุพิวทับบีบีสโลชินเอริบกุสิกาตามามันเหนียวเล่นเลยเนี่ยเหนียวเล่นโลชินกูมาอุเบกขาบารมีไม่เบี้ยวโลดูเว็บเยาว์อ่ะเนาะพอยี่โลเอ็นยาเยาว์ดงอ่ะพักแค่เลย True Charity เสชาวมาเลยที่คือจังเปล่าเปล่าเอ็นยาตรงนี้อะไรมาเยี่ยท่าน True Charity เสกของสิ่งนี้เยี่ยท่าสิแต่ตรงนี้อะไรมาไม่ต้องไปพามีเกล้าเลยตียาเอทรูชาริตี้ส่วนที่แม่พาเดียวท่าอารมณ์ส่วนเมื่อสิทุกุเสียอยู่นี่ที่คู่ลาบีร์ดอกกะเมื่อสิทำยังไงเมื่อเราเสียเด็กผู้ยี่เดียวเนี่ยตู้เย็นมีมาเลยรู้ลาบีร์ดอกเมื่อสิเสียเนี่ยลาด้วยด้วยอะไรข้าจ้ารอตู้เมื่อสิอะสันตัดจีบีร์ดอกคุยเปลี่ยนไหนได้ไหมลูกเราคงไม่สาเสียงมาเจอแต่ตัวมันไม่ตันนะสี่ยี่จังอันไหนไหนแม่เราไม่ตันนะไม่ตันไหนเนาะเสียก็คอยไปไปมาดูภาษาไม่ตันไหนดูสี่กูเสียภาษาเลยไม่ใช่หูที่มันนี่เสียเลยไม่ใช่หูนอกจากตัวละเสียเลยไม่ใช่หูสุดแค่สี่นี่แหละพี่ก็ตัวเองละเองเนี่ยจ้าตัวเด็กดูเดียวกันเสียวันนี้สกับพี่วิทูวิจิตรนับพี่วันนี้เด็กใช่ไหมตัวจ้าละเนี่ยไอ้ที่เหลือยันหน้าทองวิเสียวันเสียพี่ดาวไลต้องบีเดียกันเช่นเช่นตู้ปลาละเรื่องวีเอริบีกูตะคาเรื่องอะไรเดียกูไปเลยบ้ากงเนาะกงจะเสกกงทบบีเดียน้าเสี่ยมันนี่เดียด้วยมาสามสี่ยี่สิบวิโรทบบีเลยเดียเอ็นเบียนสี่ยี่สิบวิโรเลยทบบีตัวเลยตู้ไปดูสุราเลยพี่ออกมาตัวหูหูลุยกับเบย์อะไรสุราเลยตู้มันไม่หูตีบีโรก็ใช้เสียงมีตัวดูทัดตัวเลยเอริจะหลังเลยเด็กกูอ่ะเด็กเอฟซีบอกเกิดอ่ะพี่ปาร์เร่เอรันยูฮะทรูชาริตี้ไหมมิตรานะเราไปเดียวนี้จะตะคุ่มมาท้าวตู้เลยสาเลยไม่ไปวู้ตู้ประตูสระเลยไม่เปลี่ยวเอรันเราตัวอะไรสักอ๋อเอรันยูฮะแต่แกมีเมียเดียวลูกชุดเดียวสระพูดอยู่เดียวสาบิจังอายะมาตาจ้าอภิโรมีเมียเดียวเสด็จเนี่ยมีเมียเดียวลูกดูจูซาอาทุนนายจ้าภาษีกงตี